ຂີ້ດຽດໜັງໜາສຸດເດ້ເນາະ. ສັນຫາຄຳຊົ່ວໆ ເວົ້າໃສ່ຄົນອື່ນ. ຄືແຕ່ວ່າຄົນອື່ນນີ້ບໍ່ມີປັນຍາ. ກູຢາກຫົວຕົວະ ເພາະກູບໍ່ມີປັນຍາ. ໄປນັ່ງຫົວເລາະຢູ່ນີ້ລະ ໃຫ້ສູດ່າຫຼາຍໆ. ສໍ້ສົນໄດ໋. ເສື້ອຜ້າສູນະຈະງາມແທ້ໃສ່ນະ. ຂີ້ດຽດເບິດ ຖ້າເປັນຂອງກູນະ ຊິລາຄາດີສ່ຳໃດ ບໍ່ດີສ່ຳໃດກໍຂີ້ດຽດເບິດ. ເປັນອັນບໍ່ດີເບິດ. ເຮືອນລາຄາຫຼັງເປັນລ້ານ ລ້ານປາຍກໍບໍ່ດີ. ລົດລາຄາເປັນລ້ານກໍບໍ່ດີ. ຖ້າເປັນຂອງກູນະ ຖ້າເປັນຄົນອື່ນນີ້ຫຼັກຮ້ອຍຫຼັກພັນກໍວ່າດີ. ຄັກເບິດ. ແມ່ນແລ້ວ ມັນຊິໄປຖືກໃຈແມ່ສູເບິດທຸກຢ່າງ. ເອີ ຕ້ອງມາຂໍຊື້ດອກ. ເປັນຕາຂີ້ດຽດວ່າຊະ ຄຳເວົ້າຄຳຈາມຶງ ກູຂີ້ດຽດປາກມຶງຫັ້ນ ຂີ້ດຽດສັນດານມຶງຫັ້ນ ຂີ້ດຽດຄວາມຄິດຊົ່ວໆຂອງມຶງນັ້ນ ກູນັ້ນ. ເອີ ເຖິງກູຊິໃສ່ເສື້ອຊ້ຳຊາກ ຊ້ຳຊາກ ກູກໍຊັກ. ມັນ ກູຊິມາເໝັນເຫຼົ້າເໝັນຢາຢູ່ໃນຮ່າງກາຍກູ. ຄົນມັນບໍ່ໄດ້ສູບຢາ ບໍ່ໄດ້ກິນເຫຼົ້າ ບໍ່ໄດ້ດູດບຸຫຼີ່ ມັນໄດ້ຊິໄປເໝັນເສື້ອຜ້າ. ມຶງກໍຊ່າງເວົ້າໄດ້. ເອີ ເຖິງກູອ້ວນ ກູກໍບໍ່ຊິປ່ອຍໃຫ້ເໝັນຂີ້ເຕົ່າ. ເອີ ຄຣີມຮັກສາມີ ໂຄໂລນມີໃຫ້ຊາ ກະທາໄປຕິລະ. ບໍ່ແມ່ນອ້ວນຊິປ່ອຍຕົວເອງເໝັນ. ໂອ້ຍ ສາດຊົ່ວເສີຍ. ແຕ່ອີເປົ້າປຽກ ເປົ້າປຽກ ເອົ້າ ກູຍ່ຽວ ກູກໍລ້າງຫີເນາະ ມັນກໍປຽກແຫຼະ. ຍ່ຽວປຸບກໍລ້າງຫີປັບ ຊຸບເຂົ້າໄປໂລດແຫຼະ. ເອີ ລ່ອນບໍ່ນີ້ ຕົງບໍ່ນີ້? ກູຍ່ຽວປຸບ ກູລ້າງແລ້ວໄດ໋ຫີກູ ກູຢ້ານຫີເໝັນ. ແມ່ນຍ່ຽວແລ້ວຊິມາຊຸບໃສ່. ເອີ ກໍໄປແຄບເອົາແຫຼະ ໄປເບິ່ງເອົາແຫຼະ.